መርሐባ ብኩም ሐይሳም ወሐይሳት መጣብላትና ከማ ምጽኢኩም እግልና ሰዓት ለዳል ኣኽባር ቀድምኩም ሰልፍ ኣርስ ኣኽባር። እት እቅሊም ጋሽ በርካ እግል ሰርገል ፊራሮ ፍዲት ሰረጣን ርሕም መዳሊት ትገብእ ሀላ። ዲብ ምዴርየት ዐሰብ ዐመልየት ተሪስ ወአድረሶት እግል ትደቀብ ትገብእ ሀላ። ደረሰ መድረሰት ፈንየት ሐርስ ወቴክኒክ ሐጋት መጃረገቶም እንደ ዐበው ሙስተቅበሎም እግል ለአድምኖ መትፋቀድ ትቀደመ። ሩስያ ጀርበ አስለሕ ነወዊ ለሸምል መትላመድ ዐስከርየት ወዴት። እስራኤል ምስል ልብናን ተዕዲን ጋዝ ጠቢዐት ክምሰል አንበተት ትሸርሐ። እስራኤል እት አህዳፍ ዐስከርየት ሱርያ ህጁም ሰዋሪክ ወዴት። እት እቅሊም ጋሽ በርካ እብ ደረጀት ወጠን ምን ዮም 21 ኖቨምበር እግል ልግባእ ፊራሮ ፍዲት ሰረጣን ርሕም እግል ትትዓወት ፈርዕ ውዛረት ዓፍየት ለእቅሊም ምስል ሽቁል ሰብ ሽርከቱ እንደ ተዓወነ መዳሊት ወደ ክምሰል ሀላ ተሐበረ። እተ ፈርዕ መስኡል ውሕደት ዓፍየት መዕያ ወዓይላት አሰይድ መሐመድ ሰዒድ ኑረዲን ዲብ መዳይን ስነይ ባርንቱ አቁርደት ምስል ሙደራእ ሙዲርየት ወብዕዳም ሰብ ሽርከት ዲበ ለወደዩ ህድግ ለፍዲት እግለ ዐማርን ምን 9 እስክ 14 ሰነት ላተን አንሳት ክልኤ ደርበት ለትትሀየብ ክምሰልተ እንደ ሐበረ፣ ለካልኣይት ደርበት ሐቆ ስስ ወርሕ ክምሰል ትገብእ ሸርሐ። እብ ደረጀት እቅሊም ዲብ 625 ንቃጥ ሐድ 78 አንሳት ፍዲት እግል ልንሰአ መስኢት ትገብእ ሀላ። ጅማዕ ጥሉቅ አግዳ ሰበብ ዐደዮ ናይለ ሕማም ክምሰልቱ ሐቆለ ሕማም ምን 15 እስክ 10 ሰነት ዲብ ሰረጣን እግል ልትጠወር ክምሰል ቀድር ለሐበረ ሰይድ መሐመድ ሰዒድ፣ ለትትሀየብ ፍዲት 75 ምእታይት ናይ መዳፍዐት መቅደረት ክምሰል በ አፍሀመ። ሰረጣን ርሕም ዲብ ዓለም ራብዓይ፣ ዲብ አፍሪቅያ ህዬ ካልኣይ ቄትላይ ጅንስ ሰረጣን ክምሰልቱ እንደ ሐበረ፣ እብ ደረጀት ዓለም ክል ሰነት እበ ሕማም ምና ልትጸበጠ 528,000 ምን ልውሕዶ ለ50 ምእታይት ክምሰል መይታ እንደ ሸርሐ፣ ለፊራሮ እግል ትትዓወት መሻረከት ሙጅተማዕ እግል ትዕበ አትፋቀደ። ዲብ ፈርዕ ውዛረት ዓፍየት ለአቅሊም ጋሽ በርካ መስኡል ውሕደት አትፋዝዖት ወሐብረ ሰይድ ሱልጣን ሐጎስ እብ ጀህቱ፣ ዲብ ዐድና እስክ 13 ጅንስ ፍዲት እብ ገበይ ንዝምት እንደ ዳላ ሞት ወምስክና ለሰበቡ ሕማማት ክምሰል ሰርተ እንደ ሸርሐ፣ ብዝሔ ለአረይ ሕማም ሰረጣን ርሕም ዲብ ዐድና ወስክ ሰበት ሀላ፣ መትአንባት ናይለ ፍዲት ምህም ወወቅት ለጠልቡ ክምሰል ተሐበረ። ሙዲር ቅስም ከደማት እጅትማዕየት እቅሊም ጋሽ በርካ ሰይድ ፍራንኮ ኩባባ እብ ጀህቱ፣ ፍዲት ፈድል መሻረከት ሕበር መአሰሳት ዓፍየት ሸዐብ ወመአሰሳት ሕኩመት ሰኒ ክም ሄረረት እንደ ሐበረ፣ ለኢትነት ህሌት ፊራሮ እብ ተማመት እግል ትሰርገል እዳረት ለአቅሊም መዓወነት ዛይደት ክምሰል ትወዴ አከደ። ደንጎባ መስኡል ፈርዕ ውዛረት ዓፍየት እቅሊም ጋሽ በርካ ዶክቶር ሐየሎም ኪዳነ፣ መትአንባት ለፍዲት ዲብ አንሳት ለዐለት ፈርሀት እግል ልሸንክ ክምሰል ቀድር እንደ አብርሀ፣ ለፊራሮ እግል ትትዓወት እብ ደረጀት ሙዲርያት ለተአሰሰያ ልጃን አትፋዝዖት እግል ሊደያ መዓወነተን እግል ለአተርዳ ትላከ። መክተብ ተዕሊም ዲብ ሙዲርየት ዐሰብ ዐመልየት ደሪስ ወአድረሶት እንደ አደቀበት ብቅዓት ተዕሊም እግል ትዕበ ለሰደ ህድግ ዲብ ዮም 28 ኦክቶበር ምስል ዋልዴን ወሙደርሲን ገብአ። መስኡል መክተብ ሙደርስ ካሕሴ ሞጎስ፣ እምባተተ ሰነት ድራሰት 2022 2023 እበ ከስስ ዲብ ሀበዩ ተውዲሕ፣ ለበዝሐ መዳርስ ምነ ወጅበን ወቅት እንደ አደገያ ክምሰል አንበተያ፣ ምናተ ምስል ደረሰ ወዋልዴን እበ ለገብአት መዓወነት ለሐልፈት ሰነት ክምሰል ዓረፈው ሸርሐ። እት ገሌ እዳራት ደዋይሕ እብ ረውዳት ለሐልፈው አጀኒት ዲብ አወላይ ፈስል ለአቱ ክምሰል ዐለው ለሐበረ ሙደርስ ካሕሴ፣ ረውደት ዲብ ዐቦት ዐቅል አጀኒት ዶር ቀሊል ሰበት ኢኮን፣ አጀኒት ዲበ ወጅቦም ዕምር እት ረውደት እግል ልእተው፣ እዳረት ደዋይሕ እብ ዓመት ዋልዴን ህዬ እብ ፍንቲት እግል ልጅሀዱ አትፋቀደ። ሙዲር ሙዲርየት ዐሰብ አሰይድ ተስፋይ ዘርአ እብ ጀህቱ፣ መዳርስ አጅያል ለልትበነ እተን ሰበት ተን፣ እግል አደቆበተን ጀህድ ሕበር እግል ልግበእ ሰበት ወጅብ፣ ዲብ ኩሉ መዳርስ ለህለያ ልጃን ዋልዴን እግል ልደቀበ ወመጋድዕተን እግል ለአርትዓ አትፋና። መስኡል ፈርዕ ውዛረት ተዕሊም እቅሊም ግብለት በሐር ቀያሕ ሰይድ ሐጎስ አድሐነ ህዬ፣ ዲብ እምባተት ድራሰት ለልትረኤ አደጎት እግል ልትሸነክ ዮም ዓመት ምስል ለከስሰን ጀሃት እበ ገብእ ህሌት መዓወነት ለገብአ ባልሖት መሻክል መዋሰላት ሴዳይ ክምሰል ዐለ እንደ ሐበረ፣ ዲበ መጽእ ወቅት እብ ክእነ ለመስል አግቡይ ለበደ ወቅት እግል ኢለህሌ ክምሰል ልትከደም ሸርሐ። ሙሽተርከት እብ ጀህቶም አትሳናይ ለለትሐዝዩ መዳርስ እግል ልስነ አትፋቀደው። እት ሙዲርየት ዐሰብ አርበዕ ረውደት፣ ሐምስ ናይ መአንብታይት፣ ክልኤ ምግባይት ወሐቴ ናይ ካልኣይት ደረጀት መዳርስ ክድመት ለሀይበ ሀለያ። ደረሳ መድረሰት ፈንየት ሐርስ ወቴክኒክ ሐጋት ለቦም አርዛቅ እንደ ትነፈዐው መጃገረቶም እንደ ዓበው ምስተቅበሎም እግል ለአድምኖ ዲብ ፈርዕ ማሕበር ወጠን ሸባባት ወደረሳ ኤርትርያ አቅሊም ዐንሰባ መስኡል ቅስም ሲያሰት ወመትነዛም አሰይድ አኑር ሁመድ አትፋቀዳ። ዲብ ዮም 25 ኦክቶበር ደረሳ ወወካይል ሙደርሲን ዲባ ለወደዩ ሰሚናር አሰይድ አኑር ለህሌነ ዲባ መርሐለት መደት ቴክኖሎጂ ሰበት ደረሳ እብ ዋጅብ እግል ልትነፈዖ እባ ወእግል አሰሮም ለህለ ጂል መሰል ሰኔት እግል ልግብኦ ትላካ። ለሰሚናር ዲብ አህምየት ተዕሊም ዲብ ብና ወጠን ወሙጅተማዕ፣ ሕፍዘት ሰዋልፍ ሸባብ ወዐውለመት ወቀሎት ፈዛዐት ደረሳ ዲብ ታሪክ ወውርስ ዓዳት ሐርብ ወዐቅልየት ወመሻክሉ አድመኖት ሙስተቅበል ባር ሸባባት እተ ክምሰልሁመ አደቀቦት መትነዛም ወብዕድ ለረከዛቱ። ደረሰ እብ አክላቅያት እንደ ትበነው ዓዳቶም ወሀውየቶም እንደ ሐፍዘው ታሪኮም እብ ዋጅብ ዲብ አጅያል እግል ለዐዱ መስኡልየት ክብድት ክምሰል ቦም ለሐበረ ሰይድ አኑር፣ እብ ፍንቲት ደረሳ መድረሰት ሐርስ ወቴክኒክ ሐጋት ለእብ ፍዕል ወነዘር ኩብ አምር እንደ ዓበው እተይ ሐርስ እግል ልዕቤ እግል ልክደሞ አትፋቀዳ። ደረሰ እብ ጀህቶም፣ አህምየትለ ሰሚናር እንደ ዘክረው፣ ዲብ ድዋሮም ለህለ አርዛቅ ጠቢዐት ተዕሊም እንደ ትነፈዐው፣ ዲብ ለትትሐዘ ደረጀት እግል ልብጽሖ ክምሰል ከድሞ አከደው። እት ሙዴርየት ስነይ እት ወጠንያይ እምትሓን ሳምናይ ፈስል ትሰጀል ለህሌት ፍገሪት እግል አትሓያስ እብ መትሰባል ክምሰል ልትከደም ተሐበረ። ሙዲር መድረሰት ምግባይት ወካልኣይት ደረጀት ሳግም መምህር ተኬ መድሃኔ እሊ ለሸርሐ፣ እት ወጠንያይ እምትሓን ሳምናይ ፈስል ሰነት ድራሰት 2021/22 እንደ ሻረከው ንቃጥ ውቅል እግል ለአምጸው ደረሰ እግል አትናያት እተ ለገብአ በርናምጅ ቱ። እተ ወካይል ለትፈናተው መአሰሳት መሓብር ወልጃን መዳርስ እተ ለሐድረወ መናሰበት ለትቀደመ ተቅሪር መምህር ተኬ፣ ለመድረሰት እት እምትሓን ምነ አሻረከቶም 314 ደረሳይ 46 ምእታይት ክምሰል ነጅሐው፣ እሊ ሄኒ ምን መስኢት በረ ክምሰልቱ ዲብ ሸርሕ፣ ግረ እላ እግል ለሐይሰት ፍገሪት ዝያድ እግል ልትከደም ክምሰልቱ ሸርሐ። ለጀዋእዝ ለነስአው ደረሰ ንቃጦም ዝያድ 85 ምእታይት ክምሰልቱ፣ ኦሮትካ ክምሰል ፍገሪቱ ዐጀለት ወአላት ድራሰት ነስአው። መስኡል መክተብ ተዕሊም ሙዲርየት ስነይ አሰይድ ሱራፊኤል ክፍለ ገርጊሽ ብጀህቱ፣ ለተዓወተው ደረሰ እግል ዝያድ በቃዓት እግል ልክደሞ፣ ብዕዳም ህዬ ቅንእ ላጽሕ እንደ ሰብቀቶም እት ድራሰቶም እግል ልፈድቦ እት ለአትፋቅድ፣ እት ሙስተቅበል ሔሰት ፍገሪት እግል ትሰጀል ዶር ደረሰ፣ ሙደርሲን ወዋልዴን እግል ልትደቀብ አትፋቅዳ። ምን 93 አስክ ታምም 100 ንቃጥ ለአምጸው ደረሰ እብ ተረቶም፣ በላት መድረሰት ለልትሀየቦም ርቱብ ተዕሊም፣ ኖሶም ለወድዉ ጅህድ ወዓይላት ለወድዉ አትናያት እት ድራሰቶም እግል ልፈድቦ ክምሰል ሰደዮም ዲብ ሸርሖ፣ ለእብ መድረሰት ለትነዘመ በርናምጅ አትናያት እግሉ ሐመደው። እት ሙዴርየት አቁርደት ሸባባት መትነዛሞም እንደ አተረደው ዶሮም ምን በርናምጅ መዳፍዐት እግል ወቀሎት እብ መትሰባል ልትከደም ክምሰል ሀለ ትሸርሐ። ልትሰርገል ለህለ ወራታት እበ ከስስ መስኡል መሕበር ወጠን ሸባባት ወደረሰ ኤርትርያ እታ ሙዴርየት ሻብ ሜሮን ገብረሂወት እግል ኤሪና ተለሀበየ ሐብሬ፣ ሸባባት እባ እቱ ከድሞ መጃላት እንደ ትነዘመው እት ድዋራቶም ተቅይር እግል ልክለቆ ለሰድዮም ተእሂል ወመሓደራት ክምሰል ልትነዘም ዲብ ሸርሕ፣ ጅህድ መአሰሳት ሕኩመት እት ቀድየት ሸባባት ሐመዳ። ተእሂል ምህናት፣ ዝያረት እት አካናት ታሪክ ወዐማር፣ ወራታት ኬዋ፣ ተባድል ተጃርብ፣ ተእሂል እዳረት ወማርሒት፣ በርናምጅ ዓዳት ወርያደት፣ ናይ ወክዱ ሰሚናራት ወአትፋዝዖት ገሌ ምና እት ሸባባት ለአመመ በርናምጅ ክምሰልቱ ለሸርሐ ሻብ ሜሮን፣ እት ፈዛዐት ወመሻረከት ሸባባት ተረት ዛይደት ክምሰል ቦም አፍሀማ። ሻብ ሜሮን እት ደንጎበ፣ አስክ እለ እበ ልትሰርገል ለሀለ ካድም ለተአትናይት ፍገሪት ክምሰል ትሰጀለት ዲብ ሸርሕ፣ እት ቀድየት ሸባባት አትመቃርሖት አጅህዘት ሕኩመት ወሙጅተማዕ እግል ሊዚድ ትወሳ። ኸበር እስትሽሃድ። ሐንቲ ውዛረት ዐመል ወመንገፎ እጅትማዕየት ልትረዓ ለዐለ መስኡል ምስኩን ሙናድል ፍጹም ርእሶም ሰሎሙን፣ ማሌ 26 ኦክቶበር ዲብ 62 ሰነት ዕምሩ እብ ሕማም አስተሽሀደ። እት ሰነት 1974 ዲብ ቅዋት ሸዕብያ ተሕሪር ኤርትርያ ለአልተሐቀ ሙናድል ፍጹም ርእሶም፣ ቀደም ሕርየት ዲብ ጄሽ ቀታል እግል ሸዕቡ ወወጠኑ እብ መትሰባል ለከድመ ዲብ ገብእ፣ ሐቆ ሕርየት እበ ለሳደፈዩ ምስክና ዲብ ሐን ውዛረት ዐመል ወመንገፎ እጅትማዕየት ልትራዔ ለጸንሐ ምሔርባይ ቱ። ሙናድል ፍጹም ርእሶም በዐል ፈራዕ ወሐምስ ዋልድ ቱ። ዓደት ቀብሩ ህዬ ዮም 27 ኦክቶበር ሰዓት 4 አልዐስር ዲብ መቅበረት ሹሀዳእ አስመረ ገብአት። ውዛረት ዐመል ወመንገፎ እጅትማዕየት እብ እስትሽሃድ ገዲም ሙናድል ፍጹም ርእሶም ሰለሙን ሐዘና ዲብ ሸርሕ እግል ዓኢለቱ ፈተቹ ወናይ ግድለ መልህያሙ ኤማኑ ሰብር ለሀበኩም ትብል። ሓይሳም መተቅብለትና ዲብ አኽባር ካርጅ እግል ንትዓደ። ሩስያ እት ዮም 26 ኦክቶበር ጀርቤ አስልሐት ነወዊ ለሸምል መትላማት ዐስከርየት ወዴት። እግላ ምን ምሒጥ አርክቲክ አስክ አግዳም ምፍጋር ጸሓይ በሐር ሩስያ ለገብአ ናይ ባለስቲክ ወክሩዝ ሚሳይል መትላማት ረኢስ ቭላድሚር ፑቲን ዱቅሪ ክምሰል ዐፈየ ሕኩመት ሩስያ ሐበረት። እብ አሳስ ናይላ እት ፍንገ ሩስያ ወአሜሪካ ለትበጽሐት እትፋቅየት ራቀቦት አስላሕ ደማር ለመትላማት ዐስከርየት እግል አሜሪካ እንደ አትአመረት ክምሰል ለአጅሬት ሩስያ ተሐበረ። ወዚር ድፋዕ ሩስያ ሰርጌ ሼጉ እብ ጀህቱ፣ ለመትላማት እግል ልሳድፍ ለቀድር ህጁም ነወዊ እግል ጋብሆት ለሀላ መዳሊት እግል አከዶት ክምሰል ትወደሐ። እስራኤል ምስል ሉብናን ለትበጽሐት እትፋቅየት መልክየት ማይ ወራታት ተዕዲን ጋዝ ጠቢዓት ክምሰል አንበተት ትሸርሐ። እብ አሳስለ እብ ዜሮኖት አሜሪካ እት መአንበት ናይ እሊ ወርሕ እት ኦክቶበር ለትበጽሐት እትፋቅየት እግል ክልኢተን ለድወል ለለአትክሕድ ክዙን አርዛቅ ጋዝ ጠቢዓት እቱ ተዕዲን እግል ቲዴ፣ ሉብናን ህዬኒ ቃና እተ ትበህለት ድዋራት ሕድ ለሸብህ ወራታት እግል ቲዴ ለልብል ንቃጥ ልትረከብ እቱ። ለእትፋቅ እተ መጽአ ምዔላት እተ ለገብእ መናሰበት ረስምየት ክልኢተን ለድወል ፌርመተን እግል ልክረያ እቱ መጽኢት ገብእ እቱ። ለናይ እስራኤል ሐዞት እት ድዋራት ካሪሽ ሐድ 68 ቢልዮን ምትር ሙረበዕ ጋዝ ጠቢዓት ክምሰል ልትረከብ እቱ፣ ቀደም እለ እተ ለገብአት ታየኖት ልትወዳሕ። ነድእ ጋዝ ጠቢዓት እግል መደረት ጃሬት እቱ ለህሌት እቅትሳድ ሉብናን ተረት እግል ለአግደ ክምሰል ቀድር መተቅብለት ናይለ ድዋር ዲብ ለሐብሮ ጸንሐም ቶም። እስራኤል እት ዮም 27 ኦክቶበር እት ድዋራት ዓሲመት ዲመሽቅ እተ ልትረከብ አህዳፍ ዐስከርየት ሱርያ ህጁም ሰዋሪክ ክምሰል ወዴት ዔማት አክባር ሸርሐያ። ቅዋት ጀው ሱርያ ለበዝሐ ምነ ሰዋሪክ አህዳፍ እንደ ኢዘበጥ ክምሰል ለአፍሸለው ለሸርሖ ዲብ ህለው፣ እበ ህጁም እት አርወሕ አዳም ለጀሬት መደረት ክምሰል ይህሌት ተሐበረ። ውዛረት ድፋዕ ሱርያ እተ ለአፍገረቱ ሸርሕ ለህጁም ምነ እስራኤል ዋሮት ለህሌት ረውሪት ጆላን ለትበገሰ ሰዋሪክ ክምሰልቱ ሻኬት ህሌት። እስራኤል ክእነ ለመስል ህጁማት ተአጀረ ለህሌት እት ቀበት ዎሮት ሳምን እግል ሳልሳይት ኢነት ክምሰልቱ ተቃሪር ለሐብሮ። ሀለዮት ኢራን እት ሱርያ እት መስኩበት ፈርሀት ክምሰል ከልቅ ወእግል ጋብሆቱ ምስዳር ክምሰል ትነስእ ለትሸርሕ እስራኤል እት ሰነት አው እትለ ሰነት እለ እት ረአስ ሱርያ ለልትረከብ መዓስከራት ኢራን ወአህዳፍ ዐስከርየት ሱርያ ለትወድዩ ህጁማት ክምሰል አደቀበቱ ልትሸረሕ። ከሐይሳም መተቅብለትና መታብዐትኩም ዲብ ሐመድ እግል እላ ሰዓት ላልዳለ አክባር ቀበት ዐድ ወካርጅ ዲብ እላ ታምም ሀላ። አርእስ አክባር እንዳ ደገምኮ እግል እሳረሕ ምንኩም። እት አቅሊም ጋሽ በርከ እግል ሰርገል ፊራሮ ፍድይት ሰረጣን ርሕም መዳሊት ገብእ ሀላ። ዲብ ሙዴርየት ዐሰበ ዐመልየት ደሪስ ወአድረሶት እግል ትደቀብ ህድግ ገብአ። ደረሰ መድረሰት ፈንየት ሐርስ ወቴክኒክ ሐጋት መጃገረቶም እንደ ዐበው ሙስተቅበሎም እግል ለአድምኖ መትፋቀዲ ትቀደመ። ሩስያ ጀርቤ አስለሕ ነወዊ ለሸምል መትላማት ዐስከርየት ወዴት። እስራኤል ምስል ሉብናን ወራታት ተዕዲን ጋዝ ጠቢዐት ክምሰል አንበተት ትሸርሐ። እስራኤል እት ዮም 27 ኦክቶበር እት አህዳፍ ዐስከርየት ሱርያ ህጁም ሰዋሪክ ወዴት። ንሐነዮም።